ତ ଭିସର ଲଗେ ଦେଖି ଦେଖୁ, ମିନି ଭିସର ବୋଲିକରି ବନାଇଲା ଯେ, ତ କେନ୍ତା ମାଛ୍ ମନ୍ ଅଛେ କି ନିଆଁ କି ଖାଲି ଜାଲ୍ ଏକା ବାନ୍ଧଲା ଚଲେ। ହ୍ୟାଲୋ ଭାଇମନ୍, ଆଜିର ଆର୍ ଗୋଟେ ନୂଆ ଭିଡ଼ିଓ ଲଗେ ତମକୁ ସବୁ ଲୋକ ସ୍ୱାଗତ। ତ ଭାଇମନ୍, ମୁଇଁ ଆଶା କଲି ତମେ ସବୁ ଲୋକ ମସ୍ତ ରହବାସ ଆର୍ ସୁସ୍ଥ ରହବାସ। ତ ଭାଇମନ୍, ବହୁତ ଦିନ ପରେ ଆଜି ମୁଇଁ ଗୋଟେ ଭିଡ଼ିଓ ବନାଇଲିନି। ତ କାଇଁ କରି ବୋଲଲେ ଟାଇମ୍ ନାଇଁ ମିଲତେରଲା, ତ ସେଟା ଲାଗି ବନାଇ ନାଇଁ ତେରଲା। ଇବାଟେ ମକା ଲଗା କାମ କୁମା ରହେଲା, ମକା ଲଗା କାମ ସରଲା କେ ଇବାଟେ ଧାନ ଲଗା କାମ ହେଇଗଲା। ତ ଗାଡ଼ି ବାଟେ ବୁଲି ବୁଲି ମକେ ଭିଡ଼ିଓ ବନାଇବା ଟାଇମ୍ ନାଇଁ ମିଲଲାନି। ତ ଆଜି ତାନ୍ ମୁଇଁ ତମ ମନକେ ଗୋଟେ ଲାଖା ଭିଡ଼ିଓ ଏନ୍ତି କଣ୍ଟିନ୍ୟୁ ଗୋଟେ ଲାଖା ଦେଖାଇତରେ ବୋଲି ମୁଇଁ ଆଶା କଲିନି। ତ ଭାଇମନ୍, ଆଜି ମୁଇଁ ଆସଲି ଯେ ଦେଖି ପାରତେ ଆସ ପଛ ବାଟେ ମକା ବାଡ଼ ବାଟେ ବୁଲବାକେ। ତ ମକା ମନ୍ ମିଶା ଏବା ଲୋକଟା ମସ୍ତ ହେଲାଛେ, ଆର୍ ନାଇଁ ଏବା ଲୋକଟା ଆଧା ବୁଟା ଫରା ଚଟକି ଚଟକି ହେଲାଛେ। ତ ସେଇ ବୁଟା ମନକେ ଦେଖାଇଦେବି କେନ୍ତା ଦିଶଲାନି, ତାର ଅବସ୍ଥା ଦେଖିକିରି ସେ ମକା ଲଗାଇଲା ଲୋକ ମନ ଦୁଃଖ ହେଇଯାଇ ରେ ଭାଇ। ତ ଗୋଟକା ମକା ମନ୍ ମସ୍ତ ଏନ୍ତି ହେଲାଛେ। ତ ଏନ୍ତି ହେଲା ଲୋକ ମନକର ଜନା ମନ୍ ଅଲପ ବଢ଼ିଆ ଦିଶଲାନି ୟାରେ। ତ ଭାଇମନ୍, ଇଟା ହେଲାନି ମକା ବାଡ଼ ମନ୍, ତ ମସ୍ତ ହେଲାଛେ ଏବା ଲୋକରଟା ମନ୍, ଦେଖି ପାରତେ ରବାସ। ଆର୍ ଇ ବାଡ଼େ, ଇ ବାଡ଼ ତାନ୍ ଦେଖି ପାରତେ ରବାସ, ମକା ଗଛନ୍ ମସ୍ତ ଦିଶଲାନି ମାତର। ପାଖାପାଖି ଗୋଟେ 5 ଫୁଟ ପାଖାପାଖି ହାଇଟ୍ ହେଲା ବେ ମାତର। ମକା ଗଛ ମନ୍ ପାନି ବର୍ଷା ଲାଗିକରି ଡୁଲି ଗଲାଛେ। ତ ଇଟା ପୁରା ନଷ୍ଟ ହେଇଗଲାଛେ ଗଛ ମନ୍ ଭିତର ଯାକ। ତ ଭାଇମନ୍, ଲଗାତାର ଗୋଟେ 15 ଦିନ ପାଖାପାଖି ବର୍ଷା ହେଲା କଣ୍ଟିନ୍ୟୁ। ତ ସେଟାର ଲାଗିକରି କୋନ ବାଟେ ଯାଇ ନାଇଁ ହେତାରଲା, ଧାନ ଲଗା କାମ ମନ୍ ଚାଲିରଲା, କାଦୋ କରା କାମ ମନ୍ ଅଲଗା ଚାଲିରଲା। ତ ସେଟାର ଲାଗିକରି ମୋକେ ଟାଇମ୍ ନାଇଁ ମିଲଲା, ବେଡ଼ା ବାଟେ ମିଶା ନାଇଁ ଆସିତାରଲି। ତ ଆଜି ଟିକେ ଟାଇମ୍ ମିଲଲା, ରୁଡ଼ାଇ ପାତ କରଲା, ତ ସେଟାର ଲାଗିକରି ବେଡ଼ା ବାଟେ ଆସଲି ଯେ। ତ ଦେଖାଇଦେବି ଆମର ବେଡ଼ାର ଅବସ୍ଥା ମାନେ କେନ୍ତା ହେଇଗଲାଛେ, ଯେନ୍ତି ବର୍ଷା ମାରଲାଛେ ନାଇଁ କି ମୁଣ୍ଡା କିଡ଼ା ମାନେ କିଛି ନାଇଁ ନିଆରି। ତ ଭାଇମାନେ, ବର୍ତ୍ତମାନ ପହଞ୍ଚି ଗଲିଛେ ଆମର ବେଡ଼ା ତାନେ। ମୁଇଁ ଭାବଲି କି ବେଡ଼ା ବାଟେ ଚନକ ବୁଲି ଆସବି କେନ୍ତା ହେଲାଛେ ବୋଲିକରି, ତ ଇ ବାଟେ ପଲାଇ ଆଇଲି। ତ ଦେଖି ପାରତେ ଧାନ ମାନେ ମିଶା ପୁରା ଚେତଲା ବେ, ଗୋଟେ 15 ଦିନ ପାଖାପାଖି ହେଲା ଲଗାଇ କରି। ଆର୍ ଇ ବାଟେ ବିସର ଗୋଟେ ବନାଇଲାଇଛେ। ତ ଇତାନେ ମୁଇଁ ଜରି ମନ୍ ଦେଇରଲି ଗୁନି, ତାନେ ବିସର ଗୋଟେ ବନାଇ କରି ରେଡି କରିଦେଲାଇଛେ। ତ ବିସର କେ ବନାଇଲାଛେ ମୁଇଁ ସେ ନାଇଁ ଜାନଲାର। ତ ବିସର ଲଗେ ଦେଖି ଦେଖୁ, ମିନି ବିସର ବୋଲିକରି ବନାଇଲାଇଛେ। ତ କେନ୍ତା ମାଛ୍ ମନ୍ ଅଛେ କି ନିଆଁ କି ଖାଲି ଜାଲ୍ ଏକା ବାନ୍ଧଲାଇଛେ ନେ। କାଟା ନିଆତ କରଲା ବେନି, ଲେଟା ଖତରା ମାନେ ଭର୍ତ୍ତି ହେଲା ତ। ତ ଭିତର ତାନେ ମିଶା ମାଛ୍ ନିଆତ। ଇବାରେ କଟଲା ବନ୍ଦି କରି ଚେକ୍ ଚାକ୍ କରି ଟିକେ ପାନି ଆସବା ବ୍ୟବସ୍ଥା ବନାଇ କରି ବିସର ବନାଇଲାଇଛେ। ତ ସେ ବାଟେ ମିଶା ଗୋଟେ ମୁଣ୍ଡା ମାରଲା ତାମରଟା। ତ ଆଜି ଉଡ଼ାଇ କରଲା ବେଲେ ତାକେ ଆସିକରି ବାନ୍ଧା ବୁନ୍ଧି କରିଦେବାର ଅଛେ, ନହେଲେ ପାନି ମାନେ ପୁରା ଅଯଥା ନଷ୍ଟ ହେଇଗଲାନି। ତ ଏଇ ବାଟେ ଦେଖି ପାରତେ ରହ, ଆସିତିକି ମିଶା କାକଡ଼ା ବିଲ୍ କଣା ସଲକେ ସଲକେ ପାନି ମାନେ ବାରି ବାରି ବାଟେ ମୁଣ୍ଡାକେ ସରାଇ ଦେଲାଛେ। ତ ଏଇ ବାଟନୁ ପାନି ଯାଇକରି ଏଇ ବାଟେ ବାରଲା କିଟା ପୁରା ସରିଗଲାଛେ। ଆଏ ପାଖେ ଆର୍ ଦୁଇଟା ମୁଣ୍ଡା ମାନେ ମାରଲାଛେ, ତାକେ ମାନକେ ମୁଇଁ କେତେକ ଥର ବାନ୍ଧିରଲି, ତହିଁରେ ମିଶା ଆରେ ମାରଲା କେତେ ଦେଖି ପାରତେ ରହ ବାସ୍। ଇତିକ ଗୋଟେ ବନାଇଲାଛେ ପାନି ଯିବା ବାଟ, ଆର୍ ଇତିକ ଗୋଟେ ବନାଇଲାଛେ ପାନି ଯିବା ବାଟ। ତ ଏତକି ମଜବୁତ କରି ବାନ୍ଧିରଲି ମିଶା କାକଡ଼ା ବିଲ୍ ମାନେ ରବା ଲାଗି କରି ଇଟା ମାନେ ସବୁ କଣା ହେଇ କରି ପାନି ମାନେ ବାହାରଲା। ଆର୍ ଇ ବାଟେ ତାକେ ପାନି ଯିବା ବାଟ ଗୋଟେ କିଟା ଛାଡ଼ି ଦେଇରଲି, ତହିଁରେ ମିଶାନେ ମାରଲା ଦେଖିନି। ଏକେ ତ ମାଟି ମୁଟା କଦାଇ ଦେଇକରି କେନ୍ତା ଅବସ୍ଥା କରିଦେଲା ସେ ତାର ଠିକ୍ ଠିକ୍ ନା ନାଇଁ ନାଇଁ। ଚାଲବା ଆଡ଼ି ବନାଇରଲି, କିଛି କାମ କେ ନାଇଁ ଦେଲା। ତ ଭାଇମନ୍, ଇ ବାଟେ ଦେଖି ପାରତେ ବାସ୍, ଇ ମକା ବୁଟା ମାନକର ଅବସ୍ଥା କେନ୍ତା ହେଲାଛେ ଦେଖି ଦେଖା। ଇଟା ମାନେ ଖାଲି ଆଧା ବୁଟା ଫୁଟା ଫରା ହେଲାଛେ। ଇ ମକା ମାନକେ ହେସି ବୋଲିକରି କାଏଟା ଆଶା କରର ବା ଚାଷୀ ଭାଇ ମାନେ ମିଶା। ଦେଖିଲେ ସରି ତାଙ୍କର ମନ ଦୁଖି ଯାଏସି, ସେଟାର ଲାଗି କରି ମକା ବାଡ଼ ବାଟେ ମିଶା ଆଏ ବାଛେ କି ନାଇଁ କି ତାର ଗ୍ୟାରେଣ୍ଟି କିଛି ନାଇଁ। ବାଟେ ଦେଖି ପାରତେ ବାସ୍, ଖାଲି ମକା ଏକା ଲଗାଇ ଦେଲାଛେ ପୁରା ପାଖରନୁ। ଇ ବାଟେ ମିଶା ପୁରା ମକା ଏକା। ଗୋଟେ 70 ଏକରା ପାଖାପାଖି ଅଛେ ଇଥାନେ, ତ ଲଗାଇଲାଇଛେ ମକା ମନାକା। କାର ମକା ଏ ବାଟେ ଲାଛେ, କାରଟା ନାଇଁ। ତ ଭାଇମନ୍, ମୁଇଁ ଆଜି ଇ ବାଟେ ବୁଲଲା ପରେ ଆସିରଲି, ଆରେ ଭାବଲି କି ତମ ମନକେ ବେଶୀ ଦିନ ହେଲା ଭିଡିଓ ଗୋଟେ ନାଇଁ ଦେଖାଇ ଦେଲା, ତ ସେଟା ଲାଗି ଭିଡିଓ ଗୋଟେ ଆଜି ବନାଇବି ମସ୍ତ କରି। ଆରେ ତମ ମନକେ ଦେଖାଇ ଦେବି ବୋଲିକରି ମୁଇଁ ଡିସାଇଡ୍ କରଲି, ଆର୍ ଇ ଭିଡିଓ ଗୋଟେ ବନାଇଲି। ତ ଭିଡିଓ ଭଲ୍ ଲାଗଲା ବୋଲେ ଭିଡିଓ ଗୋଟେ ଲାଇକ୍ କରବାସ୍, ଆର୍ ଇ ତମର ବାଟେ ଜାଡ଼ି ବର୍ଷା ପାଣି ଚାଲଲାଛେ କି ନାଇଁ, ସେଟା କମେଣ୍ଟ କରବାସ୍, କେତେକ ବର୍ଷା ହେଲା ନି ହେଲେ।